ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አኽባር ቀድም እግልኩም። ሰልፍ ህዬ ለዐባይ አርእሱ። ዮም ዲባ ለገብአ መርመረ አርበዕ መዋጥን ኮሮና ቫይረስ ክም ረክበዮም ተአከደ። እት አቅሊም ምግብ ለፈግረት ስታት ራቀቦት ሕማም ጥጋዕ ሄራር ሰጅል። ዲብ ሙዴርየት ናቅፋ መሻረከት ደረሳ ዲብ ተዕሊም እግል ትዕበ ልትከደም። እት ናይጄርያ እብ ኢመስኩበት መላይን ደረሳ ምን ተዕሊም ልትዐንቀፎ። ታይዋን መቅደረት ዐስከርየታ እግል ተአተርድ ክስአት ረአስ ማላ ተዓቤ። ጄሽ ፈረንሳ ኦሮት ምን አግዳ ቅያደት ሐሽም እርሃብ ዳዕሽ ክም ቀትለ ሐበረ። አርእስ ለአኽባር ታብዕ ጸናሕኩም፣ አዜ ህዬ ዲብ ተፋሲሉ። ዮም ዲብ መራክዝ ክልኩል አቃሊም ግብለት ወጋሽ ባርካ እብ ለገብአ ናይ ላቦራቶሪ ፍሑስ አርበዕ መዋጥን እብ ኮሮና ቫይረስ ክምሰል ሐመው እኩድ ሀላ። ህቶም ሰለስ ዲብ ዐዲ ኳለ አቅሊም ግብለት ኦሮት ህዬ ዲብ አዴበረ አቅሊም ጋሽ ባርካ ክልኩላም ለጸንሐው ቶም። እሊ ክእነ ዲብ እንቱ፣ ኮሮና ቫይረስ እንደ ጸንሐ ዲቡ፣ ዲብ እስብዳልየት አቅሊም ምግብ መራዐየት ሕክምና ትገብእ እግሉ ለጸንሐት ኦሮት መዋጥን እንደ ሐያ ትሳርሐ። እብ አሳስ እሊ፣ እብ ዓመት ዕልብለ እብ ኮሮና ቫይረስ ለሐመው መዋጥኒን አስክለ ዮም 6667 ባጽሕ ሀላ። 6617 ምን እሎም እንደ ሐየው ለትሳርሐው፣ አርበዓ እብ ሞት ለትፈንተው፣ 10 ህዬ ልሳዕ መራዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 16 ሴፕተምበር ሰነት 2021። እት አቅሊም ምግብ ዛሂረት ሕማም መላርየት እግል ራቀቦት ዲብ መዳፈዐት ለረከዘ ወራታት ምን ሰነት ዲብ ሰነት ሄራር ሰኒ ሰጅል ክምሰል ሀላ ተአመረ። እሊ ለከስስ ተቅሪር ብና፣ ተፋሲሉ ሄነ ምን መንሱር ዐስማን። እት አቅሊም ምግብ ዛህረት ሕማም መላርየት እግል ራቀቦት ወአግደ ህዬ ዲብ መዳፈዐት ለረከዘ ወራታት ምን ሰነት ዲብ ሰነት ሄራር ሰኒ ለአሰጅል ክም ሀላ ተአመረ። ዲብ ፈርዕ ውዛረት ዓፍየት መስኡል ዋሕደት መራቀበት ሕማም መላርየት አሰይድ ክብረአብ ተስፋሚካኤል እግል ኤሪና እተ ለሀባይ ሐብሬ፣ እት ሰነት 2018 ሐድ 4.4 ምእታይት ለዐላ ዐደድ ለሕማም እብ ለገብአ ጅህድ ትሩድ፣ እት ሰነት 2020 ዲብ 4.3 ምእታይት ክም ነቅሳ፣ እት ሰነት 2021 ህዬ አስክ እለ ዛህረት ለሕማም ክም ኢሀላ አብርሃ። አሰይድ ክብረአብ እንደ አትላ፣ ክል መዋጥን ዲብ ሒን ከረም ወቀይም አሻይር ሕማም መላርየት እቡ ሸዐረ ምን ገብእ፣ እብ ሸፋግ አስክ መአሰሳት ዓፍየት እግል ሊጊስ፣ ሕማም መላርየት እብ ብዝሐ ለልዝህር ዲቡ ድዋራት ለልሰርገል በራምጅ ነዳፈት ድዋር እግል ለአተላሌ፣ ለልትወዘዕ ላሙስየት ህዬ እብ ገበይ ራትዐት ዲብለ ዋጅብ ሀደፍ እግል ልውዓል አትፋቀደ። ገበይ ተውዝዕ ላሙስየት እበ ከስስ ህዬ፣ እብ ደረጀት አቅሊም አውለውየት ለትትሀየበን ዐመሲ እብ ዓመት ክምሰልሁመ፣ ሕማም መላርየት እብ ብዝሐ ለልዝህር ዲብ አካናት ክም ድርፎ፣ ጠማምዖ፣ ግሌዕ ወብዕድ ድዋራት ለነብሮ ክምቶም ሸርሐ። እት ሰነት 2020፣ እት አቅሊም ምግብ ዝያድ 20,000 ላሙስየት ክም ወዘዐ፣ ወሳይቅ ፈርዕ ውዛረት ዓፍየት አቅሊም ምግብ ወድሕ። ኤረትርያ እብ ደረጀት ዐለም ምንላ ዲብ አወላይ ደረጀት ለህለያ ድወል ክምታ እሙር እት ገብእ፣ አስክ ሰነት 2030 እብ ደረጀት አፍሪቀ ዛህረት ለሕማም ወእብ ሰበቡ ለመጽእ ሞት ዲብ 0 ምእታይት እግል ክርየቱ ለፈግረ ስታት ዲብ ሀደፉ እግል ልውዓል ሄራር ሰኒ ክም አርኤት ልትሐበር። ዲብ ሙዲርየት ናቅፋ፣ ምስል ብዝሐ መአሰሳት ተዕሊም ለኢትትመጣወር ድህርት መሻረከት ወፍገሪት ደረሳ እግል ትስኔ ጅህድ ሕበር ክምሰል ለአትሐዜ፣ ወራታት ሰነት ድራሰት 2019 2020 እግል ጌመሞት፣ እት ዮም 8 ሴፕተምበር ዲብለ ገብአ እጅትማዕ ትሸርሐ። ዲብለ ሙደራእ፣ ሱፐርቫይዘራት፣ እዳሪን ወመሓብር ወጠን ለሻረከው ዲቡ እጅትማዕ፣ መስኡል ተዕሊም ዲብለ ሙዴርየት መምህር ዐብዱላሂ ሳልሕ፣ ዕላቀት ዋልዴን፣ ሙደርሲን ወደረሳ ክማ ተትሐዜ ሰበት ኢኮን፣ መሻረከት ደረሳ ዲብ ዐገሎ ተዕሊም ለአድዕፉ ክምሰል ሀለ ሐበረ። መስኡል ፈርዕ ውዛረት ተዕሊም አቅሊም ቅብለት በሐር ቀያሕ መምህር ረሺድ መሐመድ ዑስማን እብ ጀህቱ፣ ንዛም ደሪስ ወአድረሶት ለለዐንቅፍ ነዋቅስ እግል ልትመም ምስላ ለትከስሰን መአሰሳት ሕኩመት ወመጅተማዕ ልትከደም ክም ሀለ ሐቆለ ሸርሐ፣ ፍንገ ዋልዴን፣ ሙደርሲን ወደረሳ ለህሌት ዕላቀት እግል ትተረድ ምስዳር እግል ትትነሰእ አትፋቀደ። መስኡል ውሕደት ክዳማት እጅትማዕየት ዲብ ሙዴርየት ናቅፋ አሰይድ ተስፋይ እዮብ ህዬ፣ ለአግደ አትካራም ተዕሊም ወዲብ ደረሳ ለልትረአ ድዕፍ ሐል ጀላብ እግል ልርከብ ጅህድ ሕበር እግል ልግበእ አትሐሰበ። መሻርከት ዲብላ ወደው መክሐዳ፣ ብንየቱ ለኢተመት መዳርስ እግል ልትመም፣ መቅደረት ሙደርሲን እግል ዐበዮት፣ ትሉሉይ ተእሂል እግል ልትሀየብ ለልብል ወብዕድ አራእመ ቀደመው። ዲብ ሙዴርየት ድባርዋ እብ ስካን ገዛ ላምዛ፣ ድባርዋ፣ ዐዲ ለጎ ወዐዲ ዋጦት ለትሸተለ ወዲብ ደረጀት ሰኒ ለበጽሐ ዕጨይ፣ እብ ፈደል መሻረከት ውቅል ናይ መጅተማዕ ክምሰልቱ ተሐበረ። ዲብ እዳረት ለሙዴርየት መስኡል ዐማር እቅትሳድ አሰይድ ተስፋይ ገብሩ እተ ለህበየ ሐብሬ፣ ለእብ መመቅርሐት ልጃን ደገጊት እብ ክል ዓኢለት ለገአ ሸትል ለብዕዳት ደገጊትመ እግል ልትለየሆ ክምሰል ወጅብ አትፋቀደ። ዲብለ ደገጊት ልትረአ ለሀለ አሽቃል ሸቲል፣ ዲብለ መጽእ ለገብእ ወራታት ሸትል ተጅርበት ዐባይ ርክብት ምኑ ህሌት ለቤለ አሰይድ ተስፋይ፣ ደማነት ዔማት ማይ ለበን ደገጊት ለመባደረት እግል ልትለየሄነ አትፋቀደ። ናይ ዶሉ መስኡል መክተብ ሐርስ አሰይድ ግርማይ ተስፋሚካኤል እብ ጀህቱ፣ ምን እንደ ባውሊኒ አስክ ዐዲ ዋጦት ዲብ በህለ ጋድሞታት መሓዝ መረብ ዝያድ 60,000 ቀላሚጦስ እብ መራድ ኖስ ክምሰል ሸተለ ወዲብ ደረጀት ሰኒ ክምሰል በጽሐመ ሐበረ። እትለ ሰነት እላ ዲብ ሙዴርየት ድባርዋ ዲብ መርከዝ ሸትል ተረ እምኒ ለዳለ ዝያድ 146,000 ሸትል እብ ሰብ ብሕተ ሼትለት ወሸቃለ ገማል ከረም ክምሰል ሸተለ ወሳይቅ መክተብ ሐርስ ለሙዴርየት ወዴሕ። ዲብ ሙዴርየት ገልዓሎ ፈዓልየት በራምጃት ዐማር እብ ፈዛዐት መሻረከት ሸዐብ ሰኒ ትሄርር ክምሰል ህሌት እት ዮም 5 ሴፕተምበር ዲብ ለገብአ ጌማም ተሐበረ። ዲበ እጅትማዕ ዲብ አወላይት ክፍለት ሰነት 2021 ለትኤተና በራምጅ እብ መጆብ ሄራር ወፈዓልየቱ ክምሰልሁመ ለትርኤት መዓውነት ለከስስ ተቅሪር ቀርበ ወንቃሽመ ገብአ ዲቡ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ረዘነ አዶናይ፣ በራምጃት ዐማር እብ ውቁል መትአያስ ወፈዛዐት ሸዐብ ልትሸቀ እግሉ ክም ሀለ ሐቆለ ወድሐ፣ ለትረከበ ተጃርብ እንደ ተሐፈዘ ዝያድ ክምሰል ልትከደም ሰእየት ዐባይ ክምሰል ቡመ አከደ። መጅተመዐት ዲብ ደንጎባ ዲብ ክዳማት እጅትማዕየት ለሀለ መሓግዝ እንደ ተአመረ ሐል ሻፍግ እግል ልግበእ እግሉ፣ መሓግዝ ክዳማት መዋሰላት ሕስር እግል ልትሀየቡ፣ ዲብ ሸባብ ለረከዘ ሰሚናራት እግል ልተላሌ ለልብል ወብዕድ አራእ ወፊናታትመ አቅረበው። ፈርዕ መሕበር ወጠን አዋልድ አንሳት ኤረትርያ አቅሊም ምግብ፣ ምስል መሕበር ወጠን ሸባባት ወደረሳ ኤረትርያ እብ መትዓዋን ተወቦት ደወርህ ወንህብ ለከስስ ተእሂል ለነስአየ 50 አንሳት እት ዮም 10 ሴፕተምበር አድሐረ። ለእብ ፍዕል ወነዘር ለተላ ተእሂል ዲብ ምዴርያት ጋላ ነፍሒ፣ እምባርዳእ፣ ዲብ ምዴርየት በሪኼነ፣ ዲብ ጸዕዳ ክርስትያን ቱ ለትሀየበ። መስኡለት ፈርዕ መሕበር ወጠን አዋልድ አንሳት ኤረትርያ አቅሊም ምግብ አሰይደ አለም በላይ እግል ኤሪና እተ ለሀበተ ሐብሬ፣ እግላ እብ ተውቦት ደወርህ ተእሂል ለነስአያ 30 መርዕየት ዓኢለት፣ ክል ምነን 25 ሰወሲት፣ እግላ እብ ተወበት ንህብ ወመዓር ተእሂል ለነስአያ 20 ክል ምነን ክልክልኦት ቆፎ ንህብ ክምሰል ተህየበየን ሸርሐት። እግለ ተእሂል ለሀበው አንፋር ፈርዕ ርዝቅ ሐይዋናት አቅሊም ምግብ እብ ጀህቶም ለደረሳ ለአርአያሁ ሕስር ሐቆ ለሐመደው፣ እብለ ረክበያሁ ተእሂል ወለትገብእ እግልን ሰዳይት መናበረተን እግል ልቀይራ ክምሰል ልትሰአ ዲበንመ አትፋቀደው። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ዲብ ናይጄርያ ህጁም እርሃብ ወእክትጣፍ እበ ከልቀዩ መሻክል አምን፣ እትለ ሰነት እላ ዝያድ ኦሮት ሚልዮን ደረሳ ምን ዐገሎ ተዕሊም ክምሰል ልትዓንቀፎ መነዘመት ምጅልስ ቅራን ጌመመት። ዲብላ እት እንክር ምውዳቅ ጸሓይ አፍሪቃ ለህሌት ደውለት፣ ዲብ ወርሕ ዲሴምበር ናይ ሰነት 2020 ሰላዲ እግል ልርከቦ ዝያድ 1500 ደረሳ ክምሰል ተዐዘገው ለለሐብር ተቃሪር፣ መብዝሖም ሕር ክም ጠለቀዎም፣ ገሌ ምኖም ሄነ ክምሰል ትቀተለው ተአመረ። እብ ሰበብ እሊ፣ እብ መደጋጋም ለልትረአ ዐዝግ፣ ብዝሓት ዓኢላት ናይጄርያ አጀኒተን ዲብ ዐገሎ ተዕሊም እግል ልንደአ ክም ፈርሀ ናይ ቅሩብ መተቅብለት ሸርሖ። ሕኩመት ናይጄርያ ዲብ ርሒብ ክፋል ዐዳ፣ ዲብ እንክር ቅብለት ህዬ እብ ፍንቱይ እበ ህሌት መስኩበት፣ ብዝሓት መዳርስ እግል ዶሉ እግል ልትደበአ ክምሰል ቀረረት ልትፈቀድ። ጀዚረት ታይዋን መቅደረት ዐስከርየታ እግል ተአተርድ፣ እግል ለመጽእ ሐምስ ሰነት ሐድ 9 ቢልዮን ዶላር ማል እፍግርት ክምሰል ህሌት ሐበረት። ለዐባ ክፋል ናይለ ማል ዲብ መዛባይ ጥዉር ሚሳይላት ክም ልውዕል ሰብ ሰልጠት ዐስከርየት ለጀዚረት ለሐብሮ። ቻይና እግል እሊ ክፋል ምልክየታ ላታ ጀዚረት ታይዋን እፍግርቱ ለህሌት ስታት ዐስከርየት ለትደቀበት መታብዐት ክምሰል ትወዴ ዲቡ ቱ መሐልሊን ዐስከርይን ለጌምሞ። አሜሪካ ዐስከርየት መቅደረት ጀዚረት ታይዋን እግል ዐበዮት ትወድዩ ለጸንሐት እትፋቃት ምን ቻይና መቃወማት ትሩድ ሳድፋ ክምሰል ጸንሐ ልትአመር። ለጀዚረት ቀደምላ ምስል አሜሪካ ናይ ቢልዮናት ዶላራት እትፋቃት ዐስከሪ ክምሰል ወዴትመ ተቃሪር ለአፍህም። ዴሽ ፈረንሳ እትለን ሰለስ አምዕል ዲብ መንጠቀት ሳሕል ናይ ምውዳቅ ጸሓይ አፍሪቃ እባ ወደዩ ዐመልያት ዐስከሪ ኦሮት ምን ዐባይ ቅያደት ሐሽም እርሃብ ዳዕሽ ክምሰል ቀትለ ሐበረ። ቀቲል ናይ እሊ ውቁል ቃኢድ፣ እግለ አግዳ ፈርሀት አምን ናይ መንጠቀት ምውዳቅ ጸሓይ አፍሪቃ ጋብእ ለሀለ ሐሽም እርሃብ ከሳር ዐቢ ክምሰልቱ፣ ርኢስ ፈረንሳ ኢማኑዌል ማክሮን ሕቡር ሀላ። ምናተ፣ እግል ሸርሕ ናይ ጄሽ ፈረንሳ በክስስ እብ ጀህት ዳዕሽ ለተህየበ ሐብሬ እስክላ ይሀላኒ። ፈረንሳ ምን ሰነት 2012 ዲብ መንጠቀት ሳሕል ድድ እርሃብ ለአመመ ዐስከርያይ ፊራሮ ትወዴ ክም ህሌት፣ ምናተ ለፊራሮ አስክላ ፍገሪት ክምሰል ኢትረከበ ምኑ፣ ምስለ መንጠቀት ለቀርቦ ጀህት ለሐብሮ። ዲብ መንጠቀት ሳሕል እብ ዓመት፣ ማሊ፣ ጫድ፣ ቡርኪና ፋሶ ወኒጀር ህዬ እብ ፍንቱይ እብ ለገብእ ትሉሉይ ህጁማት እርሃብ፣ ከሳር ማል ወዓፍሽ ክቡድ ክምሰል ጀሬ ልትሸረሕ። ሓይሳም መተቅብለትና አዜ ህዬ አርእስ ለአክባር እብ ድግማን። እት አቅሊም ምግብ ለፈግረት ስታት ራቅቦት ሕማም ጥጋዕ ሄራር ትሰጅል። ዲብ ሙዲርየት ናቅፋ መሻረከት ደረሳ ዲብ ተዕሊም እግል ትዕበ ልትከደም። እት ናይጄርያ እብ ኢመስኩበት መላይን ደረሳ ምን ተዕሊም ልትዐንቀፎ። ታይዋን መቅደረት ዐስከርየት እግል ተአተርድ ክስአት ረአስ ማል ትወዴ። ጄሽ ፈረንሳ ኦሮት ምን አግዳ ቅያደት ሐሽም እርሃብ ዳዕሽ ክምሰል ቀትለ ሐበረ። ሓይሳም መተቅብለትና በርናምጅነ አክወ አክባር እብ ዓመት እትለ እቱማም ህሌና፣ ምስላ ታርፍ ለሀለ በርናምጅ።